ພີ່ນ້ອງ ລະໃຫ້ຖາມແດ່ ຖາມອີ່ຫຼີວ່າພວກເຈົ້າຄິດຈັ່ງໃດ ຮູ້ສຶກຈັ່ງໃດ? ฉันລະເຫັນຄົນແບບລົງຄລິບດ່າກັນ ລົງຄລິບດ່າໃຫ້ຜູ້ນັ້ນຜູ້ນີ້ ຈົ່ມດ່າໝູ່ ແບບວ່າມັນເຮັດໃຫ້ເຮົາມີຄວາມຮູ້ສຶກໃນດ້ານທາງລົບ ເຮັດໃຫ້ພະລັງງານເຮົາຕິດລົບ ເຮັດໃຫ້ຄວາມຮູ້ສຶກເຮົາຕິດລົບ ພະລັງງານລົບເຂົ້າມາໃນໂຕເຮົາ ພະລັງບວກບໍ່ມີ ພີ່ນ້ອງ. ໝູ່ເຈົ້າຄິດຈັ່ງໃດ ວ່າຄົນທີ່ເຂົາລົງຄລິບດ່າຄົນໃນທາງທີ່ແບບບໍ່ດີນະ ເຂົານອນຫຼັບກິນເຂົ້າແຊບບໍ່? ຄືເຂົາແຊບຍ້ອນເພາະວ່າໄດ້ດ່າຄົນ ໄດ້ບູລລີ ໄດ້ຖາກຖາງ ໄດ້ມີພະລັງງານລົບໆເຂົ້າມາໃນໂຕ ເຂົາມີຄວາມສຸກບໍ່ໃນຊີວິດ? ບັດฉัນນັ້ນນາ ຄິດດີຄິດບວກປານໃດ ຫາລາງມື້ຫາລາງຄືນກໍນອນຮອດບໍ່ຫຼັບ ຈັກຄຽດຈັກວຸ່ນວາຍອີ່ຫຍັງໃນຊີວິດ. ຂະໜາດເຮົາເປັນຄົນຄິດບວກປ່ອຍວາງໄດ້ຫຼາຍໆຢ່າງນະພີ່ນ້ອງ ກໍບໍ່ເຂົ້າໃຈວ່າເຂົາເຈົ້າມາຈົ່ມມາດ່າຄົນນີ້ ເຂົາເຈົ້ານອນຫຼັບກິນເຂົ້າແຊບບໍ່? ພະລັງງານລົບນີ້ມາເຕັມໆ ພີ່ນ້ອງ.